ང་ཏང་ཨི་ཚོགས་འདུ་པོ་འབོད་ཅེས་སི་ཏེ་ནེ་རྒྱུ་མཚན་པོ་ཁོ་རང་ཏེ་ན་ཨིན། དེ་རིང་ཨི་ཀ་ང་ཏང་ཚང་མ་འཛོམས་ཏེ་ང་ཏང་ཅི་འགྲོ་དོན་ཞིག་མདུན་ལ་བོར་ཏེ་ང་ཏང་ཨེ་པེགས་བོ་ཌི་ཚུགས་ང་ཏང་། ལོ་ཏག་རི་བན་ཕེད་དང་གསུམ་ནེ་ཕར་ལ་ང་ཏང་ཅི་སྐུལ་མ་ཞིག་ང་ཏང་ལ་དྭགས་སི་ནང་འགོ་འཛུགས་ཅོས་ཏེ་ཡོད། ད་ཏེ་བོ་རྐྱེན་ལ་ཁྱེར་ཅེས་སི་ཕི་ཡ། ཏེ་ནེ་ང་ཏང་ཅི་ལས་འགུལ་ཞིག་ཕུལ་དགོས་ཤེས་ཨིན། ག་ཟུག་སི་ཊྲེ་ཊེ་ཇི་ཞིག་ཅོ་ཅེན། ཏེ་བོའི་ནང་ཁུལ་ལི་ང་ཞེ་ཨེ་པེགས་བོ་ཌི་ནང་སྤེ་ར་སོང་སྟེ་ནོག། དེ་རིང་ཉེ་ཞ་དང་ཚང་མའི་ཀ་ནང་བ་ལེན་ཏེ་ང་ཏང་ཚང་མའི་གྲབས་མཛད་དེ་ཡོང་ཅེས་ཅན་ནི་དུས་སི་ནང་ཏེ་ནེ་ང་ཏང་ལ་དྭགས་ལ་དག་ས་ང་ཏང་དོན་ས་སྔོན་མ་ང་ཏང་ཤེ་ཌུལ་ཊྲའིབ་ནེ་ང་ཏང་འགོ་འཛུགས་སོང་ཀ་ང་ཏང་ཏེ་སད་པོ་ཐོབ་དགོས་ཟེར་ཏེ་ལེ་ང་ཏང་ཤེ་ཌུལ་ 6 སི་ང་ཏང་འགྲོ་དོན་པོ་ཐོབ། ཏེ་སྟིང་ནེ་བིད་ལེ་ཇིས་ལེ་ཅར་ཟེར་ཀག་ལེ། ཏེ་སྟིང་ནེ་ང་ཏང་ཉེ་ཐུབ་རང་ཏེ་ནེ་ལ་དྭགས་ཡུ་ཊི་ནང་ང་ལེ་ནང་ཀར་གིལ་ང་ཏང་ཌིས་ཊྲིག་གཉིས་ཡོད་དེ་ནོག། ལྟ་བ་སོ་སོ་ཡོད་པིན། ཀར་གིལ་ལ་ལྟ་བ་སོ་སོ་ཞིག་ཡོད་པིན། ལ་དྭགས་སི་ང་ཏང་ལེ་ང་ཏང་ལྟ་བ་སོ་སོ་ཞིག་ཡོད་པིན། ཨིན་ནའང་ཏེ་ནེ་ལ་དྭགས་ཡུ་ཊི་གང་པོའི་ཕི་ཡ་ང་ཏང་སྲུང་སྐྱོབ་ཏེ་ནེ་ང་ཏང་རྩ་ཁྲིམས་མི་སྲུང་སྐྱོབ་ཅིག་ང་ཏང་སལ་ལ་ཅིག་ཅི་ཞིག་ཐོ་རེ་ཐག་ཆད་ཆད་ནང་ཏེ་ང་ཏང་ལེ་ནང་ཀར་གིལ་གཉིས་ཀའི་ཀ་ཆ་ཆེས་ཨིན་ནོག། ཏེའི་ཕི་ཡ་ཏེ་ནེ་ཞིབ་གསལ་ཏེ་ནེ་ང་ཏང་ཀར་གིལ་ལོམ་ནང་ཉམ་པོ་སྤེ་ར་བཏང་སྟེ་ཏེ་ནེ་ང་ཏང་ཏེ་བོའི་ནང་ཏེ་ནེ་ཐག་ཆད་དེ་དོན་ས་གཉིས་གསུམ་ཞིག་ང་ཏང་བོར་ཀག་ལེ། ཅིག་ད་ཏེ་ནེ་ང་ཏང་སི་ཊེཊ་ཧུཌ་ཟེར་ཏེ་མ་གཏོགས་ང་ཏང་ཐབས་མི་འདུག་ཟེར་ཏེ་ང་ཏང་ནམ་ཚུགས་པ་ང་ཏང་ལ་དྭགས་སི་ནང་ཡུ་ཊི་ནང་ང་མི་མང་སི་གདམས་ཀ་ནེ་འཐུས་མི་ལ་ག་དབང་ཆ་གུན་མི་ལེབ་ང་ཏང་ཕི་ཏེ་ཐོག་ནེ། ཏེ་ཏེ་ཚུགས་པ་ལ་དྭགས་སི་ནང་ང་ཏང་ཅི་བསམ་པ་ཞིག་ཡོད། ཅ་ཡར་རྒྱས་གོང་འཕེལ་ལི་ཐོག་ནེ་འགྲོ། ཅ་ང་ཏང་ཕི་ཏེ་ཐོག་ནེ་ང་ཏང་འདོད་པ་ཡོད་འགྲོ་ང་ཏང་། ཡང་ང་ཏང་གཞོན་ནུ་གུན་ནེ་ང་ཏང་ཚེ་པི་ནང་ཏེ་གུན་ནི་སྐོར་ལ་ཡོད་འགྲོ། ས་གཞི་རྡོ་སྐྱ་ཏེ་ང་ཏང་བདག་པོ་བདག་བཟུང་རྒྱབ་ཅེས་སི་ཐོག་ནེ་ང་ཏང་སྲུང་སྐྱོབ་དགོས་ས་འགྲོ། ཏེ་ཚང་མ་ནན་ཏན་ཐོབ་ཅེས་པོ་ཏེ་ནེ་ང་ཏང་ཡུ་ཊི་བིད་ལེ་ཇིས་ལེ་ཅར་རེ་ཀ་ཀལ་ཏེ་སིགས་ཤེ་ཌུལ་ནན་ཏེ་བཏང་སྤེ་ན་ཤད་ཏེ་ཀ་ཉན་ཅེས་ཡོད་ཀག་ང་ཏང་འགྲིག་ཅེས་ཡོད་ཀག་ང་ཏང་། ད་གཞུང་གི་ཕྱོགས་ནེ་སིགས་ཤེ་ཌུལ་མ་ནེ་མི་བཏང་ཟེར་ར་ཅིག་ད་ཡུ་ཊི་བིད་ལེ་ཇིས་ལེ་ཅར་རེ་ནང་ང་ཏང་ཏེ་ཚང་མ་ནན་ཏན་ཆ་ཅེས་མི་འདུག། ཏེ་ཕི་ཡ་ཏེ་སུ་ར་ཏེ་ན་ཏེ་ནེ་ང་ཏང་སི་ཊེཊ་ཧུཌ་ཐོབ་སྟེ་མ་ནེ་ང་ཏང་ཨི་སྲུང་སྐྱོབ་གུན་ནན་ཏན་ཆ་ཅེས་མི་རག་ཟེར་ཏེ་ཏེ་ནེ་ལེ་ནང་ཀར་གིལ་ང་ཏང་བློ་མཐུན་སོང་སྟེ། ད་ཡོང་ཅེས་ཅན་ནི་དུས་ལ་ང་ཏང་ལ་དྭགས་སི་ཏེ་ནེ་མི་མང་སི་ཕྱོགས་ནེ་ཏེ་ནེ་ང་ཏང་རྩ་ཁྲིམས་མི་སྲུང་སྐྱོབ་ཀ་ཟུག་སིགས་ཤེ་ཌུལ་ཁོ་རང་མིང་ཀ་མ་བཏང་ན་རྩ་ཁྲིམས་མི་ནང་བཞིན་ཏེ་ན་སིགས་ཤེ་ཌུལ་ནང་ཡོད་ཀ་ནེ་ང་ཏང་སྲུང་སྐྱོབ་ཚང་མ་ཐོབ་དགོས། གཉིས་པ་སི་ཊེཊ་ཧུཌ་ཐོབ་སྟེ་མ་གཏོགས་ཏེ་ལ་དྭགས་ས་ང་ཏང་ཆ་ར་མི་འདུག། གཉིས་པ་བོ་ཏེ་དབང་ཟེར་ཀ་ང་ཏང་ལེ། ལེ་ནང་ཀར་གིལ་ལི་བར་ལ་ང་ཏང་ནམ་ཨེམ་པི་ཨི་ལེག་ཤན་ཅིག་ཆད་ན་རི་ཇི་ནལ་ང་ཏང་སྤེ་ར་ཡོང་ནོག། ཀོ་མུ་ནལ་སྤེ་ར་ཡོང་ནོག། ཏེ་ནང་ཨེམ་པི་ཀོ་ན་གཉིས་ང་ཏང་ཡོང་དགོས་ཟེར་ཁན་བོ། དང་ཉེ་ཐུབ་ང་ཏང་ཏེ་འགྲོ་དོན་བོ་བུར་ཀག་ལེ། ཏེ་ནེ་གསུམ་པ་བོ་རྩ་ཁྲིམས་མི་སྲུང་སྐྱོབ་གསུམ་པ་བོ་ཨིན་ནོག་ང་ཏང་ལེ། ཏེ་ནེ་ང་ཏང་ཏེ་བོ་སིགས་ཤེ་ཌུལ་ཀལ་ཏེ་མ་བཏང་ན་ཏེ་ནེ་ང་ཏང་ཤེ་ཌུལ་སོ་མ་ཞིག་ཆ་འགྲོ་ཡ་རྩ་ཁྲིམས་མི་ནང་ཁུལ་བ་ཏེ་ནེ་ཡང་པྲོ་བི་ཞན་ནི་ད་ཧ་སིགས་ཤེ་ཌུལ་ལི་ནང་ཀ་ཟུག་ང་ཏང་ཡོད་ཀ་ནེ་ང་ཏང་རང་སྐྱོང་ཚོགས་པ་ང་ཏང་ཚུགས་སེ་ཡོད་ཏེ་ནོག། ཅི་ཟེར་ན་ང་ཏང་ཏོ་རེ་ཡུ་ཊི་སོང་སྟེ་སྟིང་ནེ་གལ་ཏེ་ལེ་ཇིས་ལེ་ཅར་བཏང་ང་ཅིག་ཏེ་ནེ་ལེ་ཇིས་ལེ་ཅར་ལ་ཏེ་པ་ཝར་གུན་ཆ་ཅེས་སི་ནོག། གལ་ཏེ་ཏེ་བོ་མ་བཏང་ན་ཏེ་ནེ་ང་ཏང་ཀའུན་སིལ་ལ་ཏེ་ནེ་སིགས་ཤེ་ཌུལ་ལི་པ་ཝར་བོ་ང་ཏང་ཐོབ་པ་ན་ཏེ་ནང་ནེ་ཏེ་ནེ་ང་ཏང་ཀའུན་སིལ་གུན་ནེ་ཀ་ཏེ་ས་ཀྱ་ས་གཞི་རྡོ་སྐྱ་ཏེ་ཐོག་ནེ་ཨིན་འགྲོ་ང་ཏང་ཅི་ཟེར་ཨའི་ཌེན་ཊི་ཊི་ཨིན་ནོག་ང་ཏང་། ང་ཏང་ཏེ་བོ་སྲུང་སྐྱོབ་ཅོ་ཅེས་ཨིན་འགྲོ། ང་ཏང་ཨིན་ཝའི་རོན་མེནཊ་སྲུང་སྐྱོབ་ཅོ་ཅེས་ཨིན་འགྲོ། ང་ཏང་རིག་གཞུང་ནང་ཤེས་རིག་དང་ང་ཏང་ཏེ་གུན་ནེ་སྲུང་སྐྱོབ་ཅོ་ཅེས་ཨིན་འགྲོ། ཏེ་ཚང་མ་སིགས་ཤེ་ཌུལ་ནང་ང་ཏང་ཡོད་ཀག་ལེ། སོང་པ་སང་ཏེ་ནེ་ང་ཏང་དག་ས་འགྲོ་དོན་བོ་ཏེ་ནེ་ཨི་འགྲོ་དོན་ཚང་ཀའི་ཀ་ང་ཏང་ཡོད་ཀག་ལེ། ད་ཏེ་བོ་འདི་ཞག་ཉེ་ཐུབ་ཏེ་ནེ་ཉེ་རང་ཚང་མ་ཐུགས་ཀྱི་སོང་ང་ཏང་ཨི་རུ་ནང་བློན་ཏེ་ནེ་གཞོན་པ་ནི་ཏིན་རའི་སྐུ་མདུན་ང་ཏང་ལེ་སྐྱོད་པིན། ང་ཏང་ནི་ཏིན་རའི་སྐྱོད་ཟ་ནེ་ཏེ་ནེ་ཏེ་ཟ་ནེ་ཏེ་ནེ་ང་ཏང་ཁོང་ནང་ཉམ་པོ་ལེ་ཀར་གིལ་ཨེ་པེགས་བོ་ཌི་ནང་ཉམ་པོ་ཏེ་ནེ་ཀེ་ཌི་ཨེ་ནང་ཉམ་པོ་ཟུང་འབྲེལ་ལ་ང་ཏང་མི་ཊིང་སོང་སྟེ་ཏེ་བས་ན་ཁོང་ང་ཏེ་བློ་ཁེལ་བོ་ང་ཏང་སལ་ཀག་ལེ། ཀི་མ་མགྱོགས་པ་རང་ཏེ་ནེ་ཀ་ཟུག་ང་ཏང་ནང་ལོགས་ནེ་ཐོག་ནེ་ཐག་ཆད་ཁན་ནང་བཞིན་ཏེ་ནེ་ཨི་དོན་ས་གུན་སེལ་ཅེས་སི་ཕི་ཡ་ང་ཏང་ལ་དྭགས་སི་ཙམ་ཞིག་ང་ཏང་འཐུས་མི་གུན་འཐུས་སྡེ་གུན་ཏེ་གུན་ནེ་གདན་ལ་ཏེ་ནེ་ང་ཏང་པེ་ནལ་ཅིག་ང་ཏང་བཏང་སྟེ་ཏེ་ནེ་ཏེ་ཀ་མི་ཊི་ཚུགས་གུན་མོལ་ཀག་ལེ། ཏེ་ཀ་མི་ཊི་ནང་ཏེ་ནེ་ང་ཏང་ལེ་ནང་ཀར་གིལ་ལེ་ང་ཏང་ཀེ་ཌི་ཨེ་ཕྱོགས་ནེ་མི་མགོ་བཞི་ང་ཏང་ཐོ་སལ་ཀག་ལེ། ནེ་ང་ཏང་ཨེ་པེགས་བོ་ཌི་ཕྱོགས་ནེ་ལྔ་སལ་ཀག་ལེ། ཏེ་མན་པ་ལ་ཏེ་ན་མེམ་བར་ཨོཕ་པར་ལི་མེནཊ་ནང་ཏེ་ནེ་ང་ཏང་ CEC་ལེ་ནང་ཀར་གིལ་གཉིས་ཀ་ང་ཏང་ཏེ་ན་མེམ་བར་ཡོད་ཀྱག་ལེ། ཏེ་ནེ་ཏེ་ཀ་ནན་མ་ཁོ་རང་ UT administration, Home Ministry ཏེ་གུན་ལ་བརྟེན་ཏེ་ཏེ་ནེ་ང་ཏང་འོ་ཏེ་ཀ་མི་ཊི་བོ་བཙུགས་ཅེས་སི་ཕི་ཡ་ཁོང་ལོ་ཁེལ་སལ་ཀྱག་ལེ། ང་ཏང་ཏེ་ལོ་ཁེལ་སལ་ཀྱག་མ་མགྱོགས་པ་ཏེ་ཀ་མི་ཊི་བཙུགས་ཨིན། ཡང་ཏེ་ནེ་མགྱོགས་པ་ལྡི་ལི་ཡ་ཏེ་ནེ་ཁོང་ང་ཏང་ལན་པོ་གཉིས་ང་ཏང་ན་ཁོང་ན་ཉེ་པོ་ང་ཏང་གྲོས་བསྡུར་སོང་ཚར་ཏེ་ནོག། ཌའི་ལོག་ཆ་ཅེས་སི་ཕི་ཡ་མ་མགྱོགས་པ་བོད་ཨིན་མོལ་ཀ་ང་ཏང་ལེ། ཏེ་སང་སྔུན་ལའང་ཏེ་ནེ་ང་ཏང་ཚང་མ་ཐུགས་རྒྱུས་སེ་ནོག་ལེ། ནང་ལོགས་ནེ་ཕྱོགས་ནེ་ཡང་ཏེ་ནེ་མདང་ནི་ཏིན་རེ་སྐྱོད་ཟ་ནེ་ཁོང་ང་ཊེ་ལི་ཕོན་ནི་ཀ་ཏེ་ལོ་ཁེལ་སལ་ལ་རག། ཏེ་ནེ་མ་མགྱོགས་པ་ང་ཏང་འི་ཀ་མི་ཊི་བོ་བཙུགས་ཏེ་ཏེ་ནེ་འི་གྲོས་དོན་གུན་སེལ་ཅེས་སི་ཕི་ཡ་ཐབས་ཕིང་ཅེས་སི་ཕི་ཡ་ཏེ་ནེ་ང་ཏང་ཁྱོད་ཞེ་ལ་དྭགས་སི་ཐུགས་སྡེ་བོད་ཅེས་ནི་མོལ་ཁན་བོ། ད་ཏེ་སྟིང་ནེ་ཡང་ཏུས་མང་པོ་ཞིག་བུད་ང་ཏང་། དེ་རིང་ཚུགས་པ་ཅང་ང་ཏང་ཏི་སོ་ཞིག་མ་ཡོངས་ང་ཏང་། ཏེ་བོ་སོང་པ་སང་ད་ཅ་ར་མེད་ཀྱག་ང་ཏང་ཕི་ཡ་ལེ། འི་གུན་ད་ང་ཏང་སྒྲུབ་ཅེས་སི་ཕི་ཡ་ཏེ་ནེ་ང་ཏང་ཚང་མ་ད་འི་ན་ཟུག་འདུག་ན་ང་ཏང་ཐག་ཆོད་དེ་ཏེ་ནེ་ང་ཏང་ནང་མེད་ཆ་ཅེས་འདུག། ང་ཏང་ཏེའུ་ཏི་སོ་ཡོང་ཅེས་མི་འདུག། ཏེ་ཕི་ཡ་དེ་རིང་ངི་མི་ཊིང་ཨིན་ན་ཏེ་ནེ་ང་ཏང་ཚང་མ་ལོག་སྟེ་ཐག་ཆ་སལ་ཅེས་ཨིན་ནོག། ཏེ་ནེ་ཡོང་ཅེས་ཤ་ནི་ཏུས་སེ་ན་ང་ཏང་སྐུལ་མ་མ་འུར་པོ་ཞིག་ང་ཏང་ཧྲུལ་ཏེ་མ་སོག། ཏེ་ནེ་ང་ཏང་ཤ་ཁོང་ཕྱོགས་ནེ་ནང་པ་མི་ཐོབ་བོག་ནང་སྟག་མི་བཏང་བོག་ཟེར་ཁན་ནི་ང་ཏང་ཏེ་དོན་རྩ་བའི་ཀ་དེ་རིང་ང་ཏང་འི་མི་ཊིང་བོ་བོར་ཏེ་ནོག། ཏེ་ནེ་ཏེ་སོང་པ་སང་ངའི་ཕྱོགས་ནེ་དེ་རིང་ཏེ་ན་ཚང་མ་ང་ཏང་ཞུ་བ་ཨིན་ལེ། དེ་ཨིན་ན་ང་ཏང་ཡུལ་ལེ་ང་ཏང་གཙོ་ཚང་མ་ང་ཏང་བོད་དེ་ནོག། འགོ་པ་ཡུལ་ལེ་འགོ་པ་བཞུགས་ཏེ་ཡོད་ཀྱག་འི་ཀ་ང་ཏང་སར་པན་ཆ་BDC་ཡང་བཞུགས་ཏེ་ཡོད་ཀྱག་འི་ཀ་སར་པན་ཆ་བཞུགས་ཏེ་ཡོད་ཀྱག་ལེ། ཏེ་ན་ཚོགས་པ་ན་ཚོགས་འཐུས་མི་ཡང་བཞུགས་ཏེ་ཡོད་ཀྱག་ལེ། ཏེ་མན་པ་སི་ཝིལ་སོ་སའི་ཊི་ང་ཏང་ཅི་ག་ཐུགས་སྡེ་ཚང་མ་ང་ཏང་བཞུགས་ཏེ་ཡོད་ཀྱག་ལེ། ཏེ་ནེ་ཨེ་པེགས་བོ་ཌི་ནང་ངེ་ཅག་ཚང་མ་ཐུགས་རྒྱུས་སུ་ནོག། ཕི་ཏེ་པར་ཊི་ཆོས་ཚོགས་ཚང་མ་སྔུན་ནེ་ཕར་ལ་ང་ཏང་ཁོ་རང་ཨེ་པེགས་བོ་ཌི་ནང་ང་ཏང་ཆུད་དེ་ཡོད་དེ་ནོག། ཏེ་སོང་པ་དེ་རིང་ང་ཏང་ཚང་མ་འཛོམས་ཏེ་ཏེ་ནེ་ཡོང་ཅེས་ཤ་ནི་ཏུས་སེ་ན་ད་ང་ཏང་ཅི་སི་ཊེ་ཊེ་ཇི་ཞིག་ཅོ་ཨིན་ཀ་ཟུག་ང་ཏང་འི་སྐུལ་མ་བོ་གྱེན་ལ་ཁྱེར་ཨིན་ཟེར་ཁན་ནི་ཐག་ཆད་པོ་དེ་རིང་ང་ཏང་སལ་ཅེས་ཨིན་ནོག། ཏེ་དེ་རིང་ང་ཡང་སྤེ་ར་ཅིག་ཏེ་བག་ཞུ་དགོས་ཤེས་རག། ཅི་ཞུ་ན་དེ་རིང་ང་ཏང་ཨེ་པེགས་བོ་ཌི་སྐུལ་མའི་ཀ་དེ་རིང་ང་ཏང་ BJP ཕྱོགས་ནེ་ང་ཏང་ཌིས་ཊྲིཀ་པེ་རེ་སི་ཌེནཊ་ནང་འི་ཀ་ཕེབས་ཏེ་འདུག། ང་ཏང་འཇམ་དབྱངས་ཚེ་རིང་རྣམ་རྒྱལ་སྐུ་ངོ་ནེ་ཏེ་ནེ་འཐུས་མི་འི་ཀ་ཕུན་ཚོགས་ས་བང་འི་ཀ་ཕེབས་ཏེ་འདུག། ང་ཏང་ཏེ་དེ་ཞག་ཀར་གིལ་ནང་ངེ་པོ་སྤེ་ར་བཏང་ཟ་ནེ་ཙ་པིག་ང་ཏང་ཨ་ན་འགྲིག་མི་འགྲིག་ཞིག་སོང་སྟེ་ BJP ང་ཏང་ཨེ་པེགས་བོ་ཌི་ནེ་ང་ཏང་ཁོང་ཌིས་ཨེ་སོ་སི་ཨེཊ་ཅོ་ཡ་མོལ་ཏེ་ཨིན་པིན། དེ་རིང་ཁོང་འི་ཀ་སྐྱོད་ཅེས་པ་ང་ཏང་ཚང་མའི་ཕྱོགས་ནེ་ཁོང་སྙིང་ཐག་པ་ནེ་དགའ་བསུ་ཞུ་ཡོད་ང་ཏང་། ཅི་ཞུ་ན་དེ་རིང་ང་ཏང་ལ་དྭགས་སི་དོན་སེ་ཕི་ཡ་ནམ་ཚུགས་པ་ང་ཏང་ཚང་མ་ཆིག་སྒྲིལ་མི་ཐོང་། ཏེ་ཏེ་ཚུགས་པ་ཐག་ཆོད་དེ་ཏེ་ང་ཏང་ཚང་མ་གྱོང་མ་ཆེན་མོ་ཡོང་ཅེས་ཨིན་ནོག། དེ་རིང་ང་ཏང་ཚང་མའི་ཐུགས་བསམ་མ་རྒྱ་ཆེན་མོའི་ཐོག་ནེ་སལ་དགོས་ཤེས་འདུག། བདེན་པ་འི་སྲུང་སྐྱོབ་པོ་ང་ཏང་ཧྲིལ་ཏེ་དོག་དོན་ཅིག་ཕི་ཡ་ང་ཏང་ཅོས་ཏེ་མ་ནོག། དེ་རིང་རང་རང་སུ་སི་ཧྲིལ་ཏེ་གོ་ས་ཅིག་སལ་ཅེས་སི་ཕི་ཡ་ང་ཏང་སོང་སྟེ་མ་ནོག་ང་ཏང་། དེ་རིང་ལེ་ནང་ཀར་གིལ་ལི་ཕི་ཡ་ཅིག་དང་ཅིག་འི་ཀ་གོ་བ་བིང་ཅེས་ཆེ་བ་བཏང་ཅེས་ཏེ་འི་ཕི་ཡ་ང་ཏང་སལ་ཏེ་མ་ནོག་དེ་རིང་ནི་འི་འགྲོ་དོན་པོ། དེ་རིང་ཧ་ཀི་ཀད་ཏེ་བོ་ཨིན་ནོག་ང་ཏང་། དེ་རིང་ལ་དྭགས་ལ་ལེ་ཀར་གིལ་ཚང་མ་ཅོས་ཏེ་ང་ཏང་ UT ས་བཏང་སྐྱག་ང་ཏང་། UT ཝི་དའུཊ་ལེ་ཇི་སི་ལེ་ཅར་བཏང་སྟེ་ནོག། ཐོ་རེ་ UT ཝིད་ལེ་ཇི་སི་ལེ་ཅར་ཆ་འགྲོ་སི་ཊེཊ་ཧུཌ་ཐོབ་པ་འགྲོ་ལེ་ནང་ཀར་གིལ་མཉམ་པོ་འཛོམས་ཏེ་མ་ནེ་ང་ཏང་ཐོབ་ཅེས་མེད་ཀྱག་ང་ཏང་། དེ་རིང་ནམ་སོག་མང་པོ་ཞིག་འི་ཟུག་ཞིག་ཡོང་འདུག། དེ་རིང་ང་ཏང་ཐོ་རེ་ལེ་ཇི་སི་ལེ་ཅར་གྱུར་ན། ཀར་གིལ་ལོ་པ་ང་ཏང་ཀ་གོ་ཀ་མི་ཡོང་ང་། ཀར་གིལ་ལོ་པ་ནེ་ལེ་པ་གོ་ཀ་མི་ཡོང་ང་ཟེར་ཁན་ཐུག་ཐེ་ཚོམ་ཞིག་ཡོང་འདུག་ང་ཏང་། རྒྱ་གར་རི་རྩ་ཁྲིམས་མི་ནང་དེ་རིང་ང་ཏང་ཅི་ཞིག་ཆ་ན་རྒྱ་གར་རི་རྩ་ཁྲིམས་མི་ཡོག་ག་ཆ་ཅེས་ཨིན་ནོག་ང་ཏང་། དེ་རིང་ཅི་ང་ཏང་ཅི་ག་ཁོང་ཕྱོགས་ནེ་སོ་ཇུ་ངོ་ཕྱོགས་ནེ་ང་ཏང་སོ་ལུ་ཤན་ཅིག་བཏང་ན། ཅ་ཧེ་ང་ཏང་ UT ཝིད་ལེ་ཇི་སི་ལེ་ཅར་བཏང་ང་འགྲོ་སིགས་ཤེ་ཌུལ་ནང་མཉམ་པོ། ཅ་ཧེ་ UT ཝིད་སི་ཊེཊ་ཧུཌ་བཏང་ང་འགྲོ་ང་ཏང་སི་ཊེཊ་ཧུཌ་བཏང་ང་འགྲོ་ང་ཏང་ལེ། ཏེ་ཚང་མ་རྒྱ་གར་རི་རྩ་ཁྲིམས་ནང་བཞིན། ཀ་ཟུག་མང་ལུགས་སེ་ཚིར་ཀེ་ནང་ང་ཏང་ཨི་ལེག་ཤན་ཆ་ཏེ་སོང་སྟེ་ཆ་ཅེས་ནོག། ཐོ་རེ་པར་ཊི་བེ་སིས་སི་ཀ་ཨི་ལེག་ཤན་ཆ་ཅེས་ནོག། སོང་པ་སང་ཏེ་ན་ང་ཏང་ཏེ་བོ་ཟེར་ཉན་ཅེས་མི་རག། ཀ་རུ་ཅི་ཆེན་སུ་ཨ་མ་ཐོབ་ཨིན་ཟེར་ཁན་བོ། ཐོ་རེ་མི་མང་ཚང་མས་གདམ་མ་མཛད་ཅེས་ནོག་ངེ་ཅི་རང་། འཐུས་མི་ངེ་ཅི་རང་ཚང་མས་གདམ་མ་མཛད་ཅེས་ནོག། ཀ་པར་ཊི་བོ་ཚང་མས་སང་མང་ང་ལོ་ཁེལ་ཐོབ་པ་ཅིག་ཏེ་པར་ཊི་བོ་ཏེ་ནེ་ཏེ་ན་ལེ་པའང་འདྲེས་ཡོད་ཀ། ཀར་གིལ་ལོ་པའང་འདྲེས་ཡོད་ཀ། བོད་དང་འདྲེས་ཡོད་ཀ། མུ་སུལ་མཱན་ནང་འདྲེས་ཡོད་ཀ། ང་ཏང་ལ་དྭགས་སི་ནང་ཡང་ཆོས་ལུགས་ཉུང་ངུ་ཡོད་ཀ། ཏེ་ཚང་མས་ཡང་ཐུགས་སྡེ་ང་ཏང་ཐོ་རེ་ལེ་ཇི་སི་ལེ་ཅར་ཐོབ་པ་འགྲོ་སི་ཊེཊ་ཧུཌ་ཐོབ་པ་འགྲོ་ཏེ་ན་ང་ཏང་ཡོང་སྟེ་མ་ནེ་ཅ་ར་མེད་ཀ། ཙམ་ཞིག་ང་ཏང་ཤེ་ཌུལ་ཊྲའིབ་བི་ཚད་ཐོབ་སྟེ་ཡོད་ང་ཏང་ལེ། ཤེ་ཌུལ་ཊྲའིབ་ཨའི་ཌེན་ཊི་ཕའི་སོང་སྟེ་ཡོད་ང་ཏང་ལ་དྭགས་སི་ནང་བརྒྱད་དགུ་ཞིག་ཡོད་ཀ། ང་ཏང་ཏེ་སི་ཨི་ཤེ་ཌུལ་ཊྲའིབ་གུན་ང་ཏང་ཨའི་ཌེན་ཊི་ཕའི་སོང་སྟེ་ཡོད་ཀ། ཏེ་ཚང་མའི་རི་པི་རི་ཛེན་ཊེ་ཊིབ་ང་ཏང་ཨེ་སེམ་བི་ལི་ནང་སི་ཊེཊ་ཨེ་སེམ་བི་ལི་ནང་ང་ཏང་ཡོང་དགོས། ཏེ་སོང་སྟེ་ཏེ་ནེ་མང་ལུགས་སི་ཚིར་ཀ་ནང་བཞིན་ཀ་ཟུག་ཤིག་ཡ་ང་ཏང་ཚིར་ཀ་ཞིག་ཆ་ནང་ཏེ་ང་ཏང་མང་ལུགས་སི་ཚིར་ཀ་ནང་བཞིན་ངེ་ཅི་མི་མང་སི་གྱུད་དེ་ཏེ་ནེ་ང་ཏང་ཏེ་ཨི་ལེག་ཤན་སོང་སྟེ་ང་ཏང་གཞུང་ཚུགས་ཅེས་ཆ་ཅེས་ནོག། དེ་རིང་ང་ཏང་ཏེ་བོ་ཅི་ཕི་ཡ་དགོས་ཏེ་ནོག། ལོ་གཉིས་ཆ་ཀི་སོང་ང་ཏང་ UT ཨེཌ་མི་ནི་སི་ཊྲེ་ཤན་ཞིག་ས་ཟ་དེ་རིང་ང་ཏང་ དེ་ཙམ་ཞིག་ང་ཏང་མི་མང་སི་གདམས་ཀ་ནི་ཐུགས་སྡེ་གུན་ལ་ང་ཏང་སྣང་མེད་ཆ་རུག་ང་ཏང་། དེ་རིང་ཅི་ས་ཐོག་ནེ་ང་ཏང་ལ་དྭགས་ལ་རིན་མེད་སོང་སྟེ་འདུག་ང་ཏང་། ལ་དྭགས་སི་མི་མང་ལ་རྩིས་མེད་སོང་སྟེ་འདུག་ང་ཏང་། ཨོ་ཕི་སར་ཁ་ཅིག་ཧྲུལ་ཏེ་ང་ཏང་གཞུང་ཧྲུལ་འདུག་ང་ཏང་ཨི་ཀ། དེ་མ་སྐྱོ་མོ་ཆ་རག་ང་ཏང་། ང་ཏང་ཁྱོག་ཐོང་ན་ཆུང་ཀ་བོ་མཐོ་རིམ་སློབ་གྲྭ་མཐར་སྐྱེལ་ཐོན་ཏེ་གཞུང་གི་ལས་སྣ་བཙལ་ལད་ང་ཏང་། དེ་ཚང་མའི་ཕིའ་དེ་རིང་ཚུགས་པ་ཅིག་ཅི་ཡང་ང་ཏང་གོ་ནས་མ་སྐྱངས་ཁོང་ངེ་ལེ། ང་ཏང་ཚང་མའི་དབ་བ་ཀ་དང་ང་ཏང་པན་ཅ་ཡད་ཨེ་ཀའུན་སིལ་དེ་བའི་རྒྱུགས་ཤིག་སོང་ང་ཏང་། དེ་རྒྱུགས་པའི་ནང་མི་འདྲ་མི་འདྲ་ཡི་གུ་ནི་ཆོས་ཁྲིམས་ནང་བཞིན་དེ་རྒྱུགས་སོང་མ་སོང་ང་ཏང་། དེ་ན་ཆོག་ཆོག་ཅེས་སི་ན་ཅི་ཡིན་དེ་ན་ཀ་རྒྱུགས་ཤིག་ཆ་ནང་དེ་སི་ཀྲེཊ་བོར་ར་ནོག་ང་ཏང་སུའང་རྒྱུགས་ཆ་མ་ནོག་དེ་ཟ་ནེ་ང་ཏང་ཀ་གུ་ནི་པེ་པར་ང་ཏང་བཏང་སྐག་ལེ་བཏང་སྐག་དང་ལེ། དེ་ཀ་གུ་ནི་པེ་པར་ལ་ནམ་བར་བཏང་ང་ཏང་བཏང་སྟེ་ཁོང་ཐོ་རེ་དམ་བཅའ་ཞུ་ཡད་ལེ། ཀ་མི་ཞིག་གི་པེ་པར་བོ་ཁོང་ལྟ་སྟེ་རྒྱུགས་ཆ་གོས་ས་མ་ནོག་ང་ཏང་། དེ་རིང་དེ་པེ་པར་ཚང་མའི་ཀ་མིའི་མིང་འདི་ཅོས་ཏོག་ལེ། དེ་སྟེང་ན་མི་འདྲ་མི་འདྲ་ཐབས་ཅོས་ཏོག་ང་ཏང་། མ་ང་ཏང་ཚང་མའི་ཀུ་ཅོ་བཏང་སྟེ་ལོ་གཉིས་སི་རིང་ལ་ང་ཏང་ཐེ་རེ་མ་རེ་རི་ཀྲུཊ་མེནཊ་རུལ་འདི་ང་ཏང་སྤེས་ལེ། ད་རུང་དེ་གུན་ནང་གེ་ཛེཊ་ནོ་ཊི་ཕི་ཀེ་ཤན་ང་ཏང་མ་སོང་ཏོག་ང་ཏང་ལེ། དེ་རིང་ངེད་ཅག་ཐུགས་རྒྱུས་མེད་འགྲོ་ལེ། དྷ་ར་དྷར་ཁོང་ཨེ་པོའིནཊ་ཅོ་རུག་ང་ཏང་ལེ། ཨའུཊ་སོརས་ཅོས་ཏེ་ཨེ་པོའིནཊ་མེནཊ་ཅོ་ཨིན་ཆ་རུག་ང་ཏང་། ཁོ་རང་གུན་ནི་ཐད་ཀ་ནེ་མི་རིགས་ཡ་བཏང་བཏང་ཡད་ཀྱག་ལེ་ང་ཏང་། དེ་རིང་ང་ཏང་དགེ་བཤེས་རིགས་སུ་མཛད་ཙམ་ཞིག་ལས་འགྲུལ་ལ་ང་ཏང་ལ་དྭགས་སི་ན་ཐད་ཀ་ཅིག་ཅིག་ང་ཏང་ཐོབ་ཏོག་རྒྱལ་ལ་ཅིག་ང་ཏང་། ཕི་ལོག་ནེ་ཡོང་སྟེ་དེ་ཚང་མ་ང་ཏང་ཐད་ཀ་ལེན་འདུག་ང་ཏང་། དེ་རིང་ཚོར་ཅེས་ལ་མདང་ཚུགས་པ་ང་ཏང་ས་པེ་མ་དེ་ཚང་མ་ནོག་རྡོ་ཚང་མ་ང་ཏང་ཡོད་ལེ། ཀོ་མུ་ནི་ཊི་ང་ཏང་དེ་གུན་ནི་ཀ་ང་ཏང་དེ་ཀ་ནེ་ཡོང་གོ་རིག་ལེ་བད་པིན་ང་ཏང་ལེ། ཁྱེད་ཀྱི་ནོག་དེ་ང་ཏང་སི་ཊེཊ་ཡུ་ཊི་གྱུར་པ་ནེ་ཕར་ལ་དེ་སི་ཊེཊ་དེ་ཅི་ག་ནོག་མི་ནེ་རལ་སི་ནང་བཞིན་སི་ཊེཊ་དེ་ཆ་འགྲོ་ལེ། ད་དེ་གུན་ནི་ཐད་ཀ་བོ་མདང་ཀར་གིལ་ལ་ང་ཏང་ཀར་གིལ་ལ་ང་ཚོར་ལེ། མདང་ང་ཐིབ་ཅིག་ང་ཁ་ཆུ་ལ་ས་ས་ནེ་ཀར་གིལ་ལ་ཡོང་བད་པིན་ང་ཏང་། ཀ་བོ་ནེ་ཡོང་སྐན་ཀ་རོར་པ་ཏི་ཞིག་ག་པུ་ར་ལེ་གང་པེ་ཡུ་ཊི་གང་པེ་དེ་པེ་མ་ནང་ས་དེ་གུན་ནི་ཐད་ཀ་དེ་གུན་ལ་བཏང་འདུག་ཟེར་ར་ནོག་ང་ཏང་ལེ། དེ་རིང་ཨི་ཟུག་ཧ་ལད་ལ་མཐོང་སྟེ་ང་ཏང་ཚང་མ་ཚ་བའི་ཁོང་ཁྲོ་ཡོང་དགོས་ས་མ་དགོས། ང་ཏང་ཧྲོ་ཡོང་མི་དགོས་ས་མ་དགོས། དེ་རིང་ཀ་ལས་གུན་ང་ཏང་ཅོ་ཉན་ཅེས་ཤོད། དེ་ཚང་མ་ང་ཏང་མི་གུན་ལ་མ་ཏང་ཕི་ལོག་པ་ཅི་ཡ་ཏང་ང་ཏང་། ཕི་ལོག་ག་ཏང་ཀ་ནེ་དེ་བོ་ཚིར་ནང་བཞིན་ཆ་རུ་བ་མི་འདུག་ངེད་ཅག་རང་ཀོན་ཊེག་ཊར་ཨེ་སོ་སི་ཨེ་ཤན་ནུ་ཀ་ངེད་ཅག་རང་ཚང་མས་གཟིགས་རྟོག་མཛད་དོག་ཟེར་རོགས་ཡིན་ན། ཨི་ཙོགས་སེ་གལ་ཏེ་ས་ལ་ལུས་ན་དེ་ནེ་ང་ཏང་ལ་དྭགས་ས་ཚང་མ་སྐེད་ལ་ཡོང་ཅེས་ཡིན་ནོག། ལ་དྭགས་པ་ཚང་མ་ང་ཏང་སྲུང་སྐྱོབ་ཡོང་ཅེས་ཡིན་ནོག་ང་ཏང་། དེ་རིང་ཐག་ཆོད་དེ་ནོག། ནམ་ཚུགས་པ་ང་ཏང་རྩ་ཁྲིམས་མི་སྲུང་སྐྱོབ་མི་ཐོབ། ལ་དྭགས་སི་ཡུ་ཊི་དབང་པོ་ང་ཏང་མི་མང་སེ་གདམས་ཀ་ནེ་ཐུས་མི་ལ་ག་མི་ལེབ། དེ་ཚུགས་པ་ཐག་ཆོད་དེ་ང་ཏང་ལ་དྭགས་སི་ན་ཨི་ཡུ་ཊི་ང་ཏང་ཕན་ཐོགས་པོ་ང་ནི་པུ་ར་ང་ཏང་མི་གུན་ལ་ལེབ་ཅེས་མེད་ཀྱག་ལེ་ང་ཏང་། ཨི་གུན་ནི་ཀ་ཅང་དེན་ཆེ་ཅེས་མེད་ཀྱག་ང་ཏང་ལེ། དེ་རིང་ངེད་ཅག་རང་རྩད་གཅོད་སལ། ཙམ་ཞིག་དེ་རིང་ང་ཏང་ཨའུཊ་ཨོཕ་སོརས་ཅོས་ཏེ་ང་ཏང་ཌི་པཱརཊ་མེནཊ་ཚང་མས་ལེན་འདུག་ང་ཏང་། རང་སྐྱོང་ཚོགས་པའི་སྡེ་དཔོན་ཨི་ཀ་བཞུགས་སེ་འདུག་ང་ཏང་། སྤྱི་འཐུས་སི་ཡང་ང་ཏང་ཨི་ཀ་བཞུགས་སེ་འདུག་ང་ཏང་ལེ། ངེད་ཅག་ཚང་མས་ཐུགས་རྒྱུས་མཛད་ལེ། ང་ཏང་ལ་དྭགས་རང་སྐྱོང་ཚོགས་པའི་ཌི་པཱརཊ་མེནཊ་གུན་འགྲུལ་འདུག་ག་མི་འདུག་དེ་མ། རང་སྐྱོང་ཚོགས་པའི་ནང་ཡོད་ཁན་ནི་མུ་ལ་ཟིམ་ཚང་མ་ཡུ་ཊི་ནང་ཁྱེར་ཏེ་མེད་ཀྱག་ལེ་ང་ཏང་། སོ་མ་རི་ཀྲུཊ་མེནཊ་མ་ཅོ་ཡིན་ནོག་ལེ་ང་ཏང་། ཀར་གིལ་ལ་གཟིགས་ས་དལ་དུ་ལ་ཟ་ཀར་གིལ་ན་ང་ཏང་ལེ་ཡུ་ཊི་ང་ཏང་ལ་ཤོ་ཏང་གོ་ལེ། ཀར་གིལ་ནེ་ལ་ཙམ་ཞིག་མུ་ལ་ཟིམ་ཡོད་དེ་ཚང་མ་ཡུ་ཊི་ཁོ་རང་ང་ཏང་ཨེཌ་མི་ནི་སི་ཊྲེ་ཤན་ཁོང་གི་ཀོན་ཊྲོལ་ལེ་ན་ཡོད་དེ་ཁོང་ཡུ་ཊི་ཁོ་རང་སི་ཀིམ་ཚང་མ་ན་འཆར་གཞི་ཚང་མ་དེ་ལག་ལེན་ན་ཁྱོང་སེ་ལ་ཤོ་ནོག་ཁོང་ལ་འགྲུལ་ཡིན་ཆ་ནོག་ང་ཏང་། དེ་རིང་ང་ཏང་མང་ཆེ་རྒྱ་ལ་མུ་ལ་ཟིམ་ཚང་མ་ཡུ་ཊི་ཨེཌ་མི་ནི་སི་ཊྲེ་ཤན་ཁོང་ཁྱེར་ཏེ་མེད་ཀྱག་ང་ཏང་ལེ། སོ་མ་མ་ནི་མ་བཅུག་ག་ཡིན་ནོག་ང་ཏང་། ཀའུན་སིལ་ལ་ད་ནི་མུ་ལ་ཟིམ་མ་ཏུ་ནང་མ་བཅུག་ག་ཡིན་ནོག་ལེ། བཅུག་མ་བཅུག་ག་ཡིན་ནོག་ང་ཏང་། ཡུ་ཊི་ད་ནི་གུན་མ་བཅུག་ག་ཕི་ལོག་ནི་མི་ཞིག་ཀྱང་ཁྱོང་བོར་ཏེ་རོག་ང་ཏང་། ད་ཨི་གུན་ལ་ལྟས་ཏེ་ང་ཏང་སེམས་མ་ཐེ་ཚོམ་སྐྱེ་དགོས་ས་མ་དགོས། ཡོང་ཆེ་ཆ་ནི་ཏུས་ལ་ཅི་ཆ་ཆེ་ཟེར་ཀ་ལ་དྭགས་སི་ན། ང་ཏང་ཚང་མ་ཚ་ན་ཡོང་དགོས་ས་མ་དགོས། ཨི་ཏུས་སི་ཀ་ང་ཏང་པོ་བུད་དེ་པར་ཊི་ནང་སྲིད་དེ་ལྟ་བ་ཁུར་ཏེ་འགྲོ་དོན་ཁུར་ཏེ་ང་ཏང་འདུག་ཅེས་སི་ཏུས་ཡིན་ནོག་ང་ཏང་། འོ་དེ་སོང་པ་སང་མ་ཁག་ཅན་འདུག་ད་ང་ཏང་། ང་ཏང་རེ་བ་ཡོད་པིན་ནང་བློན་ཁོང་རང་ཕྱོགས་ནེ་ང་ཏང་ལོ་ཀལ་ཚགས་པ་སང་ཁོང་ཀ་མ་ཆེ་ཤོད་པིན་ང་ཞ་ལེ། མ་མགྱོགས་པ་ཏེ་ནེ་གུན་སེལ་ཅེས་སི་ཕི་ཡ་ང་ཏང་ལ་དྭགས་སི་ཐུགས་བདེ་བོད་དེ་སྤེ་ར་བཏང་སྟེ་གུན་སོ་ལུ་ཤན་ང་ཏང་ཐོབ་ཅེས་སི་ཕི་ཡ་ང་ཏང་ཕྱིར་ཀ་ཅིག་འགྲུལ་ལེ་ར་བསམ་སྟེ། སོང་པ་སང་ཏེ་བོ་མ་སོང་པ་སང་ད་ང་ཏང་ཚང་མ་ཨིན་ན་ཟུག་འདུག་སྟེ་ང་ཏང་ཐབས་མེད་ཀ་ང་ཏང་ལེ། ཏེ་བོ་ནང་དེ་རིང་ང་ཞའི་ཡུལ་ལེ་ང་ཏང་རྒྱ་ཆེ་གོ་ཆེ་ཚང་མ་ཉེ་ཞ་རང་ཚང་མ་སྐྱོད་ཞུས་ཏེ་ཨེ་པེགས་བོ་ཌི་ཕྱོགས་ཏེ་དེ་རིང་ཀ་ང་ཏང་ཐག་ཆད་ཅེས་ཨིན་ནོག། ཏེ་ནེ་མ་མགྱོགས་པ་ནམ་ང་ཏང་ཚང་མའི་ཐུགས་ལ་བབས་ནང་ཅིག་ད་ང་ཏང་མ་འུར་པོ་ང་ཏང་བན་ཞིག་དང་ང་ཏང་ལ་དྭགས་སྒང་པོ་བན་བོར་ཅེས་སི་ང་ཏང་ཕྱིར་ཀ་ཞིག་ང་ཏང་ཆ་གོ། ལེ་པ་ཚང་མས་ང་ཏང་དེ་རིང་ཐག་ཆད་ད་ཟེར་ཅེས་ནོག། ཀར་གིལ་ལོ་པ་ཁོང་རང་ཀ་བུད་ཅེས་ནོག། ཁོང་ཀ་ཟུག་ཅོ་ན་ང་ཏང་ཨི་ཟུག་ག་དེ་ཅག་ང་ཏང་ཐག་ཆད་དོ་ན་ལེ་ཀར་གིལ་ཚང་མ་འཛོམས་ཏེ་ཅོ་ཟེར་ཏེ། ང་ཏང་ལེ་སྐལ་ལ་ང་ཏང་ཐག་ཆད་དེ་ཅོ་བ་ཀི་ཁོང་ལེ་སྐལ་ལ་ཀར་གིལ་ལེ་སྐལ་ལ་ཁོང་རང་འོ་ནེ་ཀ་ཟུག་ཅོ་ན་ཅོ་ཅེས་ནོག་ང་ཏང་། ཚང་མ་ཐུགས་རྒྱུས་སུ་ནོག་དེ་རིང་། སུ་ཨ་ལེ། ཨོ། ཧ་ལོ་ཧ་ལོ། ཨོམ་བིར་ལ། ཨོམ་བིར་ལ་ན་ཉ་པོ་མ་ཚད་བོར་ས་ལ་ཨོམ་བིར་ལ་ཏང་བ་བོད་ས་ལེ། ནང་ལོ་ནོན་སྐག་ང་ཏང་ཧོམ་མི་ནིས་ཊར་ཨོཕ་སི་ཊེཊ་ང་ཏང་ཨིན་རུ་ལེ། ཁོང་ཨིན་ཅརཇ་ཨིན་ནོག། ངས་དག་ས་ཞུས་ལེ། ངས་དག་ས་ཟེར་ལེ་ཟེར་ཏེ་ཨིན་ནེ། ཟེར་ཏེ་ཡུ་ཨིན་ཟེར་ཏེ། ང་ལ་ཡུ་ཨིན་པེ་ངས་དེ་ར་ཏེ་ཟེར་འོག་ན་ཞིབ་གསལ་ངས་ཞུ་ཞུན་ངས་ཏང་། ཧ་གོ་ཅུ་ཨ་དེ་ལེ་ང་ལ་ལེ་ཡུ་ཊི་སིགས་ཤེ་ཌུལ་ཨིན་པེ་ང་ཏང་ལེ། སིགས་ཤེ་ཌུལ་ཨིན་ཏེ་གོ་མ་ས་ནང་ཉེ་ར་ས་ནང་ས་ནང་ཉེ་ར་ས་ནང་སེ་ཀོ་ཤན་ཟ་ཏེ་རོ་ངས་ཇོབ་ཏང་། སིགས་ཤེ་ཌུལ་ལེ་ཀ་ལོ་ཁེལ་སོང་སྟེ། འཇམ་དབྱངས་ཚེ་རིང་རྣམ་རྒྱལ་ལེ་ལོན་ཁྱོང་ང་ཛད་པིན་ལེ་ང་ཏང་ལ་དྭགས་ལ། སིགས་ཤེ་ཌུལ་གོར་མེན་ནེ་ཏང་ཅེས་དུག། ཏེ་ཕི་ཡ་ང་ཏང་ཚང་མས་འབད་བརྩོན་ཅོ་གོས་སོག་ཟེར་ཏེ། ཏེ་བོའི་ནང་བཞིན་ང་ཏང་ལ་དྭགས་སི་ནང་ཨེམ་པི་ས་ཧབ་བི་ཞུ་ལོ་ནེ་ཀ་ང་ཏང་ཨི་རུ་གྲབས་སོང་པིན་ལེ། ཀ་མི་ཊི་བཙུགས་པིན་ང་ཏང་ལེ། ཏེ་ཀ་མི་ཊི་ཅེར་མེན་ང་ཅོ་ཟེར་ཏེ་ཚང་མས་རང་ཉལ་ཏང་ཟེར་ངེ། ངས་ཏེ་ཟ་ནེ་ཏེ་བོ་ཟེར་པིན་ལེ་ཀ་མི་ཊི་ཅེར་མེན་ང་མི་ཅོ། ང་ཏང་ལ་དྭགས་ལེ་ནང་ང་ཏང་རང་སྐྱོང་ཚོགས་པའི་ཚུལ་ལ་ང་ཏང་མི་མང་སེ་གདམ་ཁན་ནི་ཐུགས་བདེ་དུག། ཏེ་བོའི་ཅེར་མེན་བོ་ང་ཏང་ཨི་བོ་ཅེར་མེན་ཅོ་གོས་ཤེས་ནོག། ཏེ་ནེ་ཨི་སིགས་ཤེ་ཌུལ་ལི་ཌི་མཱནཌ་བོ་ང་ཏང་པར་ཊི་ཞིག་ཡ་ཨེ་པེགས་བོ་ཌི་ཞིག་ཏེ་ཟུག་གི་ཚུལ་མ་ཆ་ཏེ་ཟ་ནེ་ཨེ་པེགས་བོ་ཌི་ཡོད་རང་མེད་ཀ་ཏེ་ཟ་ནེ་མེད་ཀ། སོང་པ་སང་ཨི་བོ་ཨོ་ཕི་ཤལ་ཆ་གོས་སོག། ཏེ་བོ་ནང་རང་སྐྱོང་ཚོགས་པའི་ཅེར་མེན་བོ་ཏེ་ཀ་མི་ཊི་ཅོས་པིན་ལེ། ཏེ་ནང་ང་ཏེ་ནེ་ང་ཏང་སི་རེ་པར་ཊི་ནང་ཚོགས་ཚོགས་ཚང་མ་ཡོད་པིན་ལེ། ས་ནང་ཉེ་ར་ས་ནང་ང་ལ་ས་ནང་ཉེ་ར་སྤེ་ར་ཇོབ་ཏང་ཨད་པ། ས་ནང་ཉེ་ར་སན་ཅེ་སེ། འོ་ན་སན་ཏེ་མ་ནེ་ཆོ་ལ་ཞུན་ཞུ་ང་ཅི་མ་ཉེ་ར་ཧ་གོ་གོས་པ། ཏེ་ཟ་ནེ་ཀ་མི་ཊི་ཅོས་པིན། ཏེ་ནང་ཚེ་དབང་ཕུན་ཚོགས་ཨེམ་བེ་སེ་ཌར་སྟོབས་ལྡན་བསོད་ནམས་དབང་ཕྱུག་སེག་མོལ། ཏེ་མན་པ་ཆོ་སི་རེ་པར་ཊི་ཚང་མ་ཆོས་ཚོགས་པར་ཊི་ཚང་མ་མི་ཊིང་ཅོས་ཏེ་ཏེ་ནང་ཐག་ཆོད་པིན་ལེ། སིགས་ཤེ་ཌུལ་ང་ཞ་གོས་ས་ཟེར་ཏེ། ཏེ་ཀ་མི་ཊི་བརྒྱུད་དེ་ཏེ་ནང་ངའང་ཡོད་པིན་ང་ཏང་། ཏེ་ཏེ་ག་ན་ཀ་ནེ་འཇམ་དབྱངས་ཚེ་རིང་རྣམ་རྒྱལ་ལ་ཐུགས་ཁག་ནམ་སྟན་པིན་ལེ། པྲའིམ་མི་ནིས་ཊར་ནང་ཉམ་པོ་ཨེ་པོའིན་མེནཊ་ལེན་ཏེ་ཏེ་ནེ་སིགས་ཤེ་ཌུལ་ལི་ཌི་མཱནཌ་བོ་ཁོང་ལ་བོར་ཅེས་ལེ། ཏེ་ཚང་མ་ཅོས་ཏེ་ཏུས་མང་པོ་ཞིག་གོར་ཏེ་ཟ་ནང་ཏེ་ནེ་པི་ཨེམ་ནང་ཉམ་པོ་ཨེ་པོའིན་མེནཊ་ལ་ཏུས་མང་པོ་གོར། ཨིན་ནའང་ཨི་ཏུས་སྐུལ་ཨིན་ཅང་ཨ་ཁིར་གི་ཀ་པི་ཨེམ་མ་ཐུག་ག་སྐྱོད་དེ་ནེ་ཐུགས་བདེ་ཞིག་ཏེ། ཏེ་ཐུགས་བདེ་ན་ང་ཏང་ཁྲིག་སེ་རིན་པོ་ཆེ་ཏེ་ན་ཙོགས་ལ་ང་ཏང་པར་ཊི་ཚང་མ་རྒྱལ་ཡོངས་དབུ་བཞུགས་སེ་ཀག་ཆོས་ཚོགས་ཚང་མ་ཡོད་ཀག་ལེ། མི་རྒྱ་ལེ་རྒྱ་ལ་ཚང་མ་སྐྱོད་ཀག་ལེ། པི་ཨེམ་མེ་དུན་ལ་སི་རིབ་མི་གསུམ་བཞི་ཞིག་ང་ཙོགས་ཏེ་ཟ་ནེ་མ་ཁྱེར་ཏོག་ང་ཏང་། ཁྲིག་སེ་རིན་པོ་ཆེ་ཆེ་ལ་ཕི་ལོ་བ་བོར་ཏོག་ལེ། ཏེ་ན་ཏེ་ནེ་ཏེ་སྟིང་ནེ་ཐག་ཆོད་དེ། ཉེ་རང་ས་ན་ཟེར་ཏེ་ཉེ་རང་སོ་ཝལ་ཟེར་ཏེ་ནོག། ཧོམ་མི་ནིས་ཊར་ཁོང་རང་གོར་མེནཊ་ཨོཕ་ཨིན་ཌི་ཡ་ཕྱོགས་ཉེ་རང་ཏེ་ནེ་ད་ཉེ་རང་ཧ་གོ་ར་ཉེ་རང་ཧ་གོ་ས་ཉེ་ཟེར་ཁན་པོ་ཧ་གོ་ར་ཉེ་ལ་དྭགས་སི་སྤེ་ར་ཏང་ཟེར་ནོག། ཧོམ་ཁོང་ང་ཕྱོགས་ནེ་ཐག་ཆོད་དེ་ལོ། ཏེ་སྟིང་ང་ཏང་ཌའི་ལོག་གི་ཕི་ཡ་སོང་ཀག་ཏེ་བོར་ཚར་ཏེ་ཕེ་ཏེ་ར་ཏེ་མ་ཏལབ་ཏེ་སྟིང་ནེ་གོར་མེནཊ་ཕྱོགས་ནེ་པུ་ར་གྱུར་ཡ་ལེ། ཨེམ་པི་ས་ཧབ་བི་ཏེ་སྟིང་ཏེ་སང་སྔུན་པ་ལེ། ཊྲའི་བལ་ཨེ་ཕེར་མི་ནིས་ཊར་ལེ་ཡ་ཁྱོང་བ་ཟེར་ལེ། ལེ་ཡ་ཁྱོངས་ཏེ་ཁོང་ནང་ཚང་མ་ཐུག་ཅུག་པ་ཟེར་ཏེ་ཁོང་ངི་ཀ་ཌི་མཱནཌ་བོ་སིགས་ཤེ་ཌུལ་ལི་ཕི་ཡ་སིགས་ཤེ་ཌུལ་ཨིན་པིན་ཏེ་ཟ་ནེ་ང་ཏང་ཌི་མཱནཌ་བོར་ཏེ་ཁོང་ཨེག་རི་ཟ་ལེ། མི་ནིས་ཊྲི་གསུམ་ཡོང་བ་ནོག་ཀ་སིགས་ཤེ་ཌུལ་ལི་ཐོག་ཁོང་མི་ནིས་ཊྲི་ཀོན་སརན་ཡོང་བ་ནོག་ལེ། ཏེ་མི་ནིས་ཊར་ཚང་མའང་སིགས་ཤེ་ཌུལ་ལ་དྭགས་ལ་འོས་པ་དུག་ཟེར་ཏེ་རི་ཀོ་མེནཌ་ཅོས་ལེ། མཇུག་པེ་ཀ་ཧོམ་མི་ནིས་ཊར་མོ་ལག་ན་སིགས་ཤེ་ཌུལ་ཏང་ཉན་ཅེས་མེད་མོ་ལག། ཏེ་བོ་ནང་སིགས་ཤེ་ཌུལ་ཕངས་ཏེ་ང་ཞ་ཡུ་ཊི་བིད་ལེ་ཇིས་ལེ་ཅར་ཟེར་འོས་ང་ཏང་། སིགས་ཤེ་ཌུལ་ད་ཏང་ང་མེད་མོལ་པ་སང་ང་ཞ། ཅི་ཡ་ང་ཞ་ཌི་མཱནཌ་ང་ཞ་ཞེབ་འོས་ཟེར་ན། སིགས་ཤེ་ཌུལ་མ་ཏང་མོལ་པ་སང་ཏེ་ནེ་སིགས་ཤེ་ཌུལ་མ་ཏང་ན་སིགས་ཤེ་ཌུལ་ལི་ཚད་དང་ལྡན་པའི་སྲུང་སྐྱོབ་ནང་ཉམ་པོ་ ཨེ་སེམ་བི་ལི་བཏང་སྟེ་མ་ནེ་ང་ཅག་མི་འགྲིག་ཟེར་ལེ་ང་ཏང་། དེ་མདང་སྟིང་ནེ་ད་ཀར་གིལ་ལང་ང་ཏང་ལ་དྭགས་སྒང་པོ་དེ་རིང་ང་ཏང་ཨ་ན་བློ་མཐུན་ཆ་མེད་ལ་ང་ཏང་ཨ་ན་ཅིག་ག་ལ་དྭགས་སི་དོང་སེ་ཕི་ཅིག་ག་ཆ་མེད་ལ་གོར་མེན་ནི་ང་ཏང་ནག་སག་བཏང་ཅེས་མ་ནོག། གོར་མེན་ནི་ཀ་དེ་རིང་ཟླ་བ་ཆ་གོ་ཤེས་ནོག། སོང་པ་སང་ཀར་གིལ་ལ་ང་ཏང་ཨིན་ན་ཌྲེས་གོ་ཤེས་ནོག་ཟེར་པ་ཀར་གིལ་ལ་ཉམ་པོ་ང་ཏང་སྤེ་ར་བཏང་སྐག་ལེ། ཀར་གིལ་ལ་ཉམ་པོ་སྤེ་ར་བཏང་ང་ཅིག་དེ་དག་ས་ཀ་ཟུག་ཡུ་ཊི་ན་དག་ས་ང་ཏང་ལས་ཅོ་སྟངས་པོ་ལྟ་ན་དེ་རིང་མ་ནེ་ང་ཏང་ཐོ་རེ་ལེ་ཇིས་ལེ་ཅར་ཡོད་ན་ང་ཏང་ཨི་སིགས་ཤེ་ཌུལ་མེད་ན་ཉན་ཆ་མི་འདུག། དེ་རིང་ངས་ཞུ་བ་ལེ། གལ་ཏེ་སིགས་ཤེ་ཌུལ་ཡུ་ཊི་བིད་ལེ་ཇིས་ལེ་ཅར་བཏང་སེ་སིགས་ཤེ་ཌུལ་བཏང་ན་དེ་རིང་ང་ཏང་ཨེག་སེབ་ཅོ་སི་ཊེཊ་ཧུཌ་ཕང་ང་ཏང་དེ་མན། ཡུ་ཊི་བིད་ལེ་ཇིས་ལེ་ཅར་ཙོང་ཉན་མ་སིགས་ཤེ་ཌུལ་ཏོང་། རང་སྐྱོང་ཚོགས་པ་སིགས་ཤེ་ཌུལ་ལི་ཏ་ཧད་ཁོང་འགྲིག་ཆེ་རག་ང་ཏང་། དེའོ་མ་བཏང་ན་སི་ཊེཊ་ཧུཌ་དང་ང་ཅི་ལ་དྭགས་སི་མི་མང་སི་ཕི་ཡ་ང་ཏང་འགྲོ་དོན་ཀུན་གྱེན་ལ་ཁྱེར་ཤེས་མ་ང་ཅི་བབས་ཏེ་མ་སོང་པིན་ལེ། དེ་མན་ང་ཅི་ཞེབ་གོས། ཨི་ཧ་ལ་དེ་ཅས་ཏེ་ང་ཅི་ཞེབ་གོས། ལ་དྭགས་སི་མི་མང་སི་ཕི་ཡ་ཞེབ་གོས་ང་ཅི་ལེ། ང་ཅི་སྲིད་དོན་དག་ཕི་ཡ་ཞེབ་མ་གོས་ལེ། ཧ་གོ་ལེ་ཉེ་རང་། འོ་དེ་སོང་པ་ཨི་ཧ་ལ་ཏོ་སོང་ང་ཏང་ལེ། དེ་མན་འོ་དེ་དེ་རིང་ང་ཅི་ཀ་ཏེ་ཉེན་ཁ་མང་པོ་ཕོག་ལེ། དེ་རིང་ང་ཏང་ཐག་ཆོད་དེ་ཡོད། ང་ཅི་ཀ་ཏེ་ཏེ་ཟ་མང་ལོ་ལེ་རང་ང་ཧྲི་དེ་ཅིག་ག་ཙལ་ཏེ་ནོག། ཡོད་དོ་ཧྲི་དེ་དོ་དོན་ཁུ་ཏེ་ཡང་ཡོད་ཀ་ནོག་ཏེ་མ་ནེ་མེད་ཀ་ང་ཏང་ཆ་ཉན་ཅེས་མ་ནོག། ཚང་མ་རང་རང་འདོད་པ་ཡོང་བ་ང་ཏང་ཧྲི་དེ་ཐོབ་པ། དེ་རིང་ང་ཅི་ཀ་རྣམ་རྟོག་ཡོད་ན་ང་ཅི་བར་བར་ཞུས་པིན་ལེ། ང་དེ་རིང་ཉེ་རང་ཞུ་ཡོད་ལེ། ང་དེ་རིང་ཧྲི་དེ་འདོད་པ་ཡོད་ན་ང་དེ་རིང་རང་ང་ཅི་ནན་རང་ང་ཅོ་ཡོད་ང་། ཅི་ནན་རང་ང་ཅོ་ཡོད། བི་ཇེ་པི་པར་ཊི་ཕྱོགས་ནེ་ང་ཡོད་ཨོ་ཕར། ཧོམ་མི་ནིས་ཊར་རི་ཕྱོགས་ནེ་ང་ཨོ་ཕར་ཡོད་ལེ། ངས་མདུན་ལ་ཟེར་ར་ཁོང་མདུན་ལ་ཟེར་དེ་ངས། ང་ཅང་ཨི་ཙོགས་སི་ཅིག་ག་བཀོལ་ཏེ་ང་ཏང་ལ་དྭགས་སི་མི་མང་ལ་མགོ་སྐོར་བཏང་སྟེ་ཨི་ཟུག་ཌི་མཱནཌ་ཅོ་ཅུག་སྟེ་ངས་སྲིད་དེ་འདོད་དོན་ཅོ་གོས་མེད་ང་། དེ་རིང་ལ་དྭགས་སི་མི་མང་སི་འགྲོ་དོན་ལ་ངས་དེ་རིང་ཐག་ཆོད་དེ་བཞུགས་པིན། ང་ཐོ་རེ་ཅི་བཏང་ན་ང་གོ་ཤེས་མན་ངས་མན། ཨེག་སེབ་ཅོ་ཅེས་མན་ད་ཕངས་པ་ནི་ཕ་ལ། ཨེག་ཊིབ་ཧྲི་དེ་ན་ཡོང་ཅེས་མན་ང་། ཀ་པར་ཊི་ཞིག་གི་ཀ་གོར་མེན་ཞིག་གི་ཅིག་གོ་ས་བཏང་ཙ་ན་དེ་བང་ནན་ཅེས་མན་ངས། ང་འོས་པ་ཆ་ན་ངས་ནན་ཅེས་མན་ཡང་ཡང་ཞུ་ང་ཏང་། དེ་ན་ང་ཏང་ཀ་ཉེ་དགའ་སླེབས་འདུག་ལེ། ཡུ་ཁོང་ར་ཧྲི་དེ་འདུག་ཏོ་ནི་བེད་ཅོས་ཏེ་ནོག་ཟེར་ཁན། དེ་རིང་ཚུགས་པ་ཡོངས་མང་པོ་ཡོངས་ང་ཅག་དེ་ཚང་མ་སྣང་མེད་ཅོས་པིན་ང་ཅག་མ་ནེ་ཅི་ཡང་མན་ལེ། དེ་རིང་ངེད་ཅག་རང་ཚང་མས་ཐུགས་ཐག་ཆོད་ཅེས་ཟེར་ནོག་དེ་རིང་། ཨེ་པེགས་བོ་ཌི་ནང་ང་འདུག་སྟེ་ང་ཏང་ལ་དྭགས་སི་འགྲོ་དོན་ནི་ཕི་ང་ཏང་འབད་བརྩོན་ཅོ་ཁན་པོ་ལ་དྭགས་ས་འོ་ཤེས་རག་ཟེར་ན་ང་ཏང་ཚང་མས་དེ་རིང་ཨི་མུ་མེན་ཊ་ཧྲུལ་ཅེས་ཟེར་ནོག་ལེ། དེ་རིང་ངེད་ཅག་རང་མི་མང་ཚང་མས་ཕྱོགས་སྐྱོར་དེ་ན་ཕི་ངེད་ཅག་རང་ཚང་མ་སྐབས་ཤོག་པོ་དེ་ནོག་ང་ཏང་། ངེད་ཅག་རང་ཚང་མས་ཐག་ཆོད་ན་ཨི་བོ་མན་ཅང་ཅི་ག་ཡིན་ནོག་མན་འགྲིག་དེ་ནོག་ང་ཏང་ཟེར་ན་ང་ཅག་ཅོ་གོས་མེད་ཀྱག་ང་ཏང་། ཡོ་ང་ཏང་ལ་དྭགས་སི་མི་མང་ང་ཏང་ལ་དྭགས་སི་ནང་ང་དེ་ནེ་ང་ཏང་མི་མང་སི་གདམ་ཀ་ནེ་འཐུས་མི་བརྒྱུད་དེ་ཡུ་ཊི་ས་ཐོག་པ་ནེ་ཕར་ལ་དབང་ཆ་ཀུན་ང་ཏང་ལ་དྭགས་སི་མི་མང་སི་ལག་ག་ལེབ་གོས་ཟེར་ཏེ་དེ་ཕི་ང་ཏང་འགྲོ་དོན་ཅོས་ཟེར་ང་ཏང་། འོ་དེ་སོང་པ་སང་སྤེ་ར་བཏང་ཅེས་ལན་ཕོག་གཉིས་ང་ཅག་སོང་ཀག་ལེ། ཅང་ང་ཅག་རེས་སེ་མ་སོང་ཀག། གཞུང་ང་སྡོམ་པ་སོང་སྟེ་ང་ཏང་སྤེ་ར་བཏང་ང་བོད་ཀ་ང་ཏང་ལེ། ད་དག་ས་ང་ཏང་ཨེ་པེགས་བོ་ཌི་ཅོས་ཏེ་ཨི་ཚིར་ཀ་བོ་འགོ་འཛུགས་སོང་པ་ནེ་ཕར་ལ་སྤེ་ར་བཏང་སྟེ་མ་ནེ་ང་ཏང་སོ་ལུ་ཤན་ཐོབ་ཅེས་མེད་ཀ་ང་ཏང་། དེ་བ་ང་ཏང་ཀ་པར་ཊི་པ་ཝར་རི་ནང་ཡོད་ཁོང་ནང་ཉམ་པོ་བསྟུན་ཏེ་མ་ནེ་ཁོང་ང་ཞུ་བ་ཕུལ་ཏེ་མ་གཏོགས་ང་ཏང་ཨི་བོ་ཐོབ་ཅེས་མེད་ཀ་ང་ཏང་། དེ་ཕི་ཁག་ཅན་ཡོད་པིན་བི་ཇེ་པི་པར་ཊི་ང་ཏང་ན་ཉམ་པོ་ངེ་ང་ནེ་ཕར་ལ་ཅི་ག་ཅོས་པིན་ང་ཏང་། བལ་ཀི་ང་ཅག་ཨེ་པེགས་བོ་ཌི་ནང་དེ་བའང་ཐག་ཆོད་དེ་ཡིན། ཀི་ཐོ་རེ་ང་ཏང་ཐུས་ཌེ་སུ་སྐྱོད་དང་ལ་དྭགས་ནེ་དེ་བོ་ལིཌ་པོ་ང་ཏང་འཇམ་དབྱངས་ཚེ་རིང་རྣམ་རྒྱལ་པི་ལ་མཛད་ཅེས་ཡིན་ཁན་ང་ཏང་ཐག་ཆོད་དེ་ཡོད་ཨེ་པེགས་བོ་ཌི་ཐོག། མདང་ཚུགས་པ་ང་གོ་ཆོད་པིན་ང་ཏང་ལེ། ད་ཨི་བེ་ཀ་ང་ཏང་ཁག་ཅན་འདུག། གཞུང་ང་ང་ཏང་བི་ཇེ་པི་སར་ཀར་ཡོད་དེ་ནོག། ལེ་ན་ང་ཏང་བི་ཇེ་པི་ཚང་མའི་སང་ཆེན་མོ་པར་ཊི་འདུག་ང་ཏང་ལེ། དེ་ཐོ་རེ་འཇམ་དབྱངས་ཚེ་རིང་རྣམ་རྒྱལ་ལེ་དབུ་བཞུགས་ཟེར་ན་ང་ཏང་ཅོ་ཡིན་ཟེར་ཁན་པོ་ང་ཅག་ཟེར་ཀག་ལེ། དང་དེ་ན་ཙ་པིག་ཞིག་ང་ཏང་ཐག་རིང་ཏེ་བ་སོང་ད་ང་ཀར་གིལ་ནང་པོ་སྤེ་ར་ན་ཙ་པིག་བི་ཇེ་པི་ཏེ་བ་ནང་བློ་མཐུན་མ་སྐྱོད་པ་སང་ཁོང་ང་ཏང་རི་སུ་སོ་སོ་ཟེར་ཀག་ལེ། དེ་ནའང་འཇམ་དབྱངས་ཚེ་རིང་རྣམ་རྒྱལ་ཁོང་ད་དེ་རིང་ཨེ་པེགས་བོ་ཌི་ནང་སྐྱོད་ད་འགྲོ་ཐུས་ཌེ་ནང་སྐྱོད་ད་མེད་འགྲོ་ཁོང་ག་ཡིན་ནོག་ལེ། ང་ཏང་འཇམ་དབྱངས་ཚེ་རིང་རྣམ་རྒྱལ་ཐག་ཆོད་དེ་ཡོད་དེ་མ་ནེ་ཅ་ར་མེད་ཀག་ང་ཏང་། དེ་ལུས་པོ་འཇམ་དབྱངས་ཚེ་རིང་རྣམ་རྒྱལ་ལ་མཛད་ཅུག་སྟེ་ང་ཅག་ཨེ་པེགས་བོ་ཌི་ཕྱོགས་ནེ་ཐག་ཆོད་ཅོས་ཟེར་ནོག་ང་ཏང་ལེ། ལེ་ཀིན་སོ་ལུ་ཤན་ནི་ཕི་ཡ་ཅི་ཞིག་ང་ཏང་ཨེ་པེགས་བོ་ཌི་ནང་ང་ཏང་ཐག་ཆོད་དེ་ལ་དྭགས་སི་མི་མང་སི་ཐག་ཆོད་དེ་དེ་ན་བོ་ང་ཏང་ཌི་མཱནཌ་བོ་བོར་ཅེས་ང་ཏང་། འོ་དེ་བོ་ཡིན། དེ་ནེ་མང་པོ་ཞིག་ང་ཆ་མི་རག། དེ་ནེ་ཨི་ཀ་ཡང་མོལ་ཁན་ཡོད་ད་ངེད་ཅག་ར་ཐུགས་བསམ་ངོན་ཅུ་བ་ཟད། དེ་སྟིང་ནེ་ཏེན་ཚང་མ་ལོག་སྟེ་ང་ཏང་ག་ཟུག་སི་ཊེ་ཊེ་ཇི་ཤོད་ང་ཏང་དེ་སྐོར་ལ་ང་ཏང་ཚང་མ།